መጽሐፈ ነገሥት ሣልስ ምዕራፍ 16። ወኮነ ቃለ እግዚአብሔር ኀበ ኢዩ ወልደ አናኒ በእንተ ባኦስ ወይቤሎ፦ እስመ አልዐልኩከአ እምድርአ ወረሰይኩከአ ንጉሠአ ለሕዝብየአ እስራኤልአ ወሖርከአ በፍኖቱአ ለኢዮርብዓምአ ዘአስሐቶሙአ ለእስራኤልአ ሕዝብየአ ከመ ያምዕዑኒአ በከንቶሙአ። ናሁአ አነአ አነድድአ እሳተአ ድኅሬሁአ ለባኦስአ ወድኅረ ቤቱ ወእሬስዮ ለቤቱ ከመ ቤተ ኢዮርብዓም ወልደ ናባጥ ወለአብድንቲሁአ ለባኦስአ ዘውስተ ሀገር ከለባትአ ይበልዕዎሙአ ወለአብድንቲሆሙአ ዘውስተ ገዳምአ አዕዋፈ ሰማይአ ይበልዕዎሙ። ወተረፈ ነገሩ ለባኦስ ወኵሉ ዘገብረ ወኵሉ ኃይሉ ናሁ ጽሑፍ ውስተ መጽሐፈ ኖብያተ መዋዕለ መንግሥቶሙ ለእስራኤል። ወሰከበ ባኦስ ምስለ አበዊሁ ወተቀብረ ውስተ ቴርሳ ወነግሠ ኤላ ወልዱ ህየንቴሁ አመ 26 ዓመተ መንግሥቱ ለአሳ። ወነበበ እግዚአብሔር በእደ ኢዩ ወልደ አናኒ ላዕለ ባኦስ ወላዕለ ቤቱ በእንተ ኵሉ እኪት ዘኮነ እንተ ገብረ ቅድመ እግዚአብሔር ከመ ያምዕዖ በግብረ እደዊሁ ከመ ይኩን ከመ ቤተ ኢዮርብዓም ወከመ ይቅትሎ። ወነግሠ ኤላ ወልደ ባኦስ ላዕለ እስራኤል 2 ዓመተ በቴርሳ። ወአስተጋብአ ዘምሪ ደቆ ላዕሌሁ መልአከ መንፈቀ አፍራስ። ወኤላሰ ሀለወ ውስተ ቴርሳ ይሰቲ ወስኩር ውእቱ በቤቱ ለአሳ መጋቢሁ ዘቴርሳ። ወቦአ ዘምሪ ወረገዞ ወቀተሎ በዓመት 27 ዘአሳ ንጉሠ ይሁዳ ወነግሠ ህየንቴሁ። ወኮነ እምድኅረ ነግሠ ነበረ ላዕለ መንበረ መንግሥቱ ወቀተለ ኵሎ ቤተ ባኦስ ወኢያትረፈ ሎቱ ዘኢያስተዐዝብ በኀበ አረፍት። ወደምሰሰ ዘምሪ ኵሎ ቤተ ባኦስ በከመ ነበበ እግዚአብሔር ላዕለ ቤተ ባኦስ ወበከመ ተናገረ በአፉሁ በኢዩ ነቢይ። ወበእንተ ኵሉ ኃጢአቱ ለባኦስ ወለኤላ ወልዱ ዘአስሐቶሙ ለእስራኤል ከመ ያምዕዕዎ ለእግዚአብሔር አምላከ እስራኤል በርኵሰ ዚአሆሙ። ወዘተርፈ ነገሩ ለኤላ ዘገብረ ናሁ ጽሑፍ ውስተ መጽሐፈ ኖብያቲሆሙ ለነገሥተ እስራኤል። አመ 29 ዓመተ መንግሥቱ ለአሳ ንጉሠ ይሁዳ ነግሠ ዘምሪ 7 ዕለተ በቴርሳ። ወተዓይኒሆሙሰ ለእስራኤል ውስተ ገባቶን ዘኢሎፍሊ። ወሰምዑ ሕዝብ በውስተ ተዓይን እንዘ ይብሉ ዐለወ ዘምሪ ወቀተሎ ለኤላ ወነግሠ ህየንቴሁ። ወሶበ ሰምዑ ከመዝ አንገሥዎ ለዘንበሪ መልአከ ሠራዊቱ በይእቲ ዕለት በውስተ ትዕይንት። ወዐርገ ዘንበሪ ወኵሉ እስራኤል ምስሌሁ እምገባቶን ወዐገትዋ ለቴርሳ ወነበሩ ውስቴታ። ወእምዝ ሶበ ርእየ ዘምሪ ከመ ተዐግተት ሀገር ቦአ ውስተ ቤተ ንጉሥ ወአውዐየ በእሳት ላዕሌሁ ቤተ ንጉሥ ወሞተ። ወበእንተ ኃጣውኢሁ ዘገብረ እኩየ ቅድመ እግዚአብሔር ወሖረ በፍኖተ ኢዮርብዓም ወልደ ናባጥ በኃጢአቱ ዘአስሐቶሙ ለእስራኤል። ወዘተርፈ ነገሩ ለዘምሪ ወኵሉ ግብሩ ዘገብረ ናሁ ጽሑፍ ውስተ መጽሐፈ ኖብያቲሆሙ ለነገሥተ እስራኤል። ወአሜሃ ተከፍለ ሕዝበ ቤተ እስራኤል ወመንፈቀ ሕዝብ ተለውዎ ለታምኒ ወልደ ጎታን ከመ ያንግሥዎ ወመንፈቀ ሕዝብ ተለውዎ ለዘንበሪ። ወሕዝብ ዘተለውዎ ለዘንበሪ ሞእዎሙ ለሕዝብ እለ ተለውዎ ለታምኒ ወልደ ጎታን። ወሞተ ታምኒ ወኢዮራም እኁሁ በውእቱ መዋዕል። ወነግሠ ዘንበሪ እምድኅረ ታምኒ። ወአመ 31 ዓመተ መንግሥቱ ለአሳ ነግሠ ዘንበሪ ለእስራኤል 22 ዓመተ በቴርሳ። ወተሣየጣ ዘንበሪ ለደብረ ሳምሮን እምሴሜር እግዚአ ለይእቲ ደብር በ2 መካልየ ብሩር ወሐነጻ ለይእቲ ደብር ወሰመያ በስመ እግዚአ ሰማርያ። ወገብረ እኩየ ዘንበሪ ቅድመ እግዚአብሔር ወአፈድፈደ ገቢረ እከይ ፈድፋደ እምኵሎሙ ዘኮኑ እምቅድሜሁ። ወሖረ ወኵሉ ፍኖተ ኢዮርብዓም ወልደ ናባጥ ወበኃጢአቱ ዘአስሐቶሙ ለእስራኤል ከመ ያምዕዕዎ ለእግዚአብሔር አምላከ እስራኤል በከንቶሆሙ። ወተረፈ ነገሩ ለዘንበሪ ወኵሉ ዘገብረ ወኵሉ ኃይሉ ናሁ ጽሑፍ ውስተ መጽሐፈ ኖብያተ መዋዕሊሆሙ ለነገሥተ እስራኤል። ወሰከበ ዘንበሪ ምስለ አበዊሁ ወቀበርዎ ውስተ ሰማርያ። ወነግሠ አክዓብ ወልዱ ህየንቴሁ። ወአመ 11 ዓመተ መንግሥቱ ለዘንበሪ ነግሠ ኢዮሳፍጥ ወልደ አሳ። ወ35 ዓመቱ ሎቱ አመ ይነግሥ ወ15 ዓመተ ነግሠ በኢየሩሳሌም። ወስማ ለእሙ ጋቡዛ ወለተ ሴላህ። ወሖረ በፍኖተ አቡሁ አሳ ወኢተግኅሠ እምኔሃ ከመ ይግበር ጽድቀ በቅድመ እግዚአብሔር። ወባሕቱ ኢያሰሰለ አማልክቲሆሙ ዘውስተ አድባር ወይሠውዑ ወየዐጥኑ ሎሙ ሕዝብ በውስተ አድባር። ወዘተርፈ ነገሩ ወዘከመ ረሰየ ኢዮሳፍጥ ጸብአ ምስለ ንጉሠ እስራኤል ወኵሉ ኃይሉ ዘገብረ ወዘጸብአ ናሁ ጽሑፍ ውስተ መጽሐፈ ኖብያተ መዋዕሊሆሙ ለነገሥተ ይሁዳ። ወዘተርፈ ንዋየ ቤተ መቅደስ በመዋዕለ አሳ አቡሁ አውዐየ በእሳት ወአልቦ ንጉሥ ውስተ ኤዶም ዘይቀውም። ወገብረ ኢዮሳፍጥ ንጉሥ 10 አሕማረ በተርሲስ ከመ ይፈኑ ውስተ አፌር ከመ ያምጽኡ ሎቱ ወርቀ ወብሩረ። ወኢሖረት እስመ ተሰብረት ይእቲ ሐመር በጋስዮንጋቤር። ወይቤሎ አካዝያስ ንጉሠ እስራኤል ለኢዮሳፍጥ ንፈኑ ደቀከ ወደቅየ በባሕር። ወአበየ ኢዮሳፍጥ ወሰከበ ኢዮሳፍጥ ምስለ አበዊሁ ወተቀብረ በሀገረ ዳዊት። ወነግሠ ኢዮራም ወልዱ ህየንቴሁ። ወአመ ካልእት ዓመተ መንግሥቱ ለኢዮሳፍጥ ንጉሠ ይሁዳ ነግሠ አክዓብ ወልደ ዘንበሪ ለእስራኤል በሰማርያ 22 ዓመተ። ወገብረ አክዓብ እኩየ ቅድመ እግዚአብሔር ወአፈድፈደ ገቢረ እከይ እምኵሎሙ እለ እምቅድሜሁ። ወኢመጠነ ይሑር በፍኖተ ኃጢአቱ ለኢዮርብዓም ወልደ ናባጥ። ወአውሰበ ብእሲተ እንተ ስማ ኤልዛቤል ወለተ ኢያትባሄል ንጉሠ ሲዶና። ወሖረ ወተቀንየ ለበዓል ወሰገደ ሎቱ ወገብረ ምሥዋዐ ለበዓል በውስተ ቤተ አማልክቲሁ ዘሐነጸ በሰማርያ። ወገብረ አክዓብ ምሕራማተ ኦም። ወወሰከ አክዓብ ገቢረ እከይ ዘያምዕዖ ለእግዚአብሔር አምላከ እስራኤል ወበዘያመርር በዘትሴሮ ነፍሱ። ወአፈድፈደ ገቢረ እኪት እምኵሎሙ ነገሥተ እስራኤል እለ ነግሡ እምቅድሜሁ። ወሐነጸ አኪያል ቤቴላዊ ወሳረራ ለኢያሪኮ በአቤሮን በኵሩ። ወአቀመ ሆሃቲሃ በዜጉብ ወልዱ ዘይንእስ በከመ ቃለ እግዚአብሔር ዘነበበ በእደ ኢያሱ ወልደ ነዌ።